ຊິມາລອງໃຊ້ງານທົດລອງຈິງກ່ອນ ເຄື່ອງຂວດນົມ. ສະບາຍດີເດີພີ່ນ້ອງຈ້າ ຍິນດີຕ້ອນຮັບເຂົ້າສູ່ຊ່ອງພລອຍເດີພີ່ນ້ອງ. ນີ້ຊິລອງໃຊ້ເຄື່ອງອົບຂວດນົມເບິ່ງ ເຄື່ອງດູດູ ດູດູເລີບ ຄັ້ງແລກເລີຍເດ້ນີ້. ໃສ່ນ້ຳບໍ່? ມັນມີຄູ່ມືຢູ່ໃຊ່ເນາະ? ແຕ່ມັນບໍ່ຄືກັນເລີຍເນາະ. ມີຫຼາຍແບບ. ມັນບໍ່ລົງລັອກຊ້ຳບໍ່ນະ? ເດ້ ລົງແລ້ວ ລົງແລ້ວ. ເພາະມັນເປັນເຄື່ອງໃໝ່ ເຮົາຕ້ອງອຸ່ນຂີ້ເປົ່າກ່ອນເນາະ. ເອົາມາເບິ່ງເລີຍ. ເຮັດຈັ່ງໃດ? ເວລາ ເຮົາຊິຂ້າເຊື້ອ. ອັນນີ້ເດ້ ນີ້ນະ ເອີ. ບໍ່ແມ່ນມັນກຳລັງທຳງານແລ້ວບໍ່ນີ້? ເຂົາອອກວ່າລະລາຍ ອຸ່ນອາຫານ ຂ້າເຊື້ອ ອົບແຫ້ງ ຕັ້ງເວລາ. ເດ້ນີ້ເຮີ້ຍ ເລືອກ ເຈົ້າຊິເຮັດຫຍັງ? ເລືອກ ຂ້າເຊື້ອ ອົບແຫ້ງນີ້ນະ. ນີ້ຂ້າເຊື້ອ ມັນມີຈັກອັນນັ້ນ ເລືອກ ອົບແຫ້ງ ນີ້ໂຕນີ້ ເອີ ຕັ້ງເວລາ ນີ້ມັນລະລາຍ 15 ນາທີບໍ່ນີ້? ໜ້າ 15 ວິບໍ່ ຫຼືຫຍັງ ເນາະ. ມັນຄືເບິດເທົ່ານີ້ເລີຍຊະເຮີ້ຍ. ບັດເຮົາກົດອັນນີ້ຄືບໍ່ໄດ້ຊະເຮີ້ຍ. ບໍ່ໄດ້ ບໍ່ໄດ້ ນີ້ມັນເປັນຕາມເມນູມັນນີ້ ອັນນີ້ໃຫ້ເລືອກນີ້. ນີ້ ມັນຄືບໍ່ໄປຊະ ເອົາໃໝ່ຊະ. ເອີ ສີ່ຢ່າງ. 4 ນາທີ 4 ນາທີບໍ່ນີ້? ນີ້ມັນລະລາຍ ອັນ ລະລາຍນົມບໍ່ ຫຼືຫຍັງ? ນີ້ນະ ຢາກໄດ້ອົບຂ້າເຊື້ອນີ້ ຂ້າເຊື້ອອົບແຫ້ງ ແລ້ວກໍອອກໃໝ່ນີ້ ທຳງານ. ມັນໄດ້ລະບໍ່? ຊິລອງໃສ່ຄັ້ງແລກເລີຍພີ່ນ້ອງ ກໍໄດ້ມາ. ລອງໃສ່ ແຕ່ເກົ່ານະ ເຮົາລວກນ້ຳຮ້ອນເອົາເນາະ ລວກນ້ຳຮ້ອນແລ້ວກໍປະໄວ້. ນ້ຳເຮົາໃສ່ເຮົາບໍ່ໄດ້ເຕັມຊະ. ເອົ້າ ນີ້ ໄດ້ ໄດ້ ໄດ້ນີ້ເຮີ້ຍ ໄດ້ແລ້ວ. ແຕ່ມັນເປັນເຄື່ອງໃໝ່ ມັນອົບອັນນັ້ນ ມັນຮ້ອນ ເພິ່ນຊິໃສ່. ໄດ້ຄືກັນເນາະ ແຕ່ບໍ່ມີເມນູບອກ. ບອກມັນກົດນີ້ໄດ້ ໂອ້ຍ ແຕ່ລະເມນູມັນຊິມານີ້ ມານີ້ ອັນນີ້ຄືບໍ່ໄດ້ເນາະ ເລືອກ. ໂອ້ຍ ເຈົ້າບໍ່ເຂົ້າໃຈເຮີ້ຍ ຄວາມໝາຍຄືຄັນຢາກຂ້າເຊື້ອອົບແຫ້ງ ກໍຄືກົດປຸ່ມນີ້ປຸ່ມດຽວ ຄັນຢາກເລືອກສະເພາະອັນທີລະຢ່າງ ຢ່າງອັນໜຶ່ງກໍກົດໂຕນີ້ຫັ້ນນະ ນີ້ຢາກຂ້າເຊື້ອຢ່າງດຽວກໍກົດໂຕນີ້ມາເລືອກເອົານີ້. ນັ້ນຄືບໍ່ໄປຊະ? ຍັງບໍ່ໄປ ເຮົາຈະເອົາ ເຮົາຈະກົດໄປແຕ່ລະອັນ ບໍ່ໄດ້. ບໍ່ ລາວບໍ່ໄດ້ເຂົ້າໃຈເດ້ພີ່ນ້ອງ ຈະເຂົ້າໃຈຢູ່ ນີ້ມັນກົດໄປທີລະອັນນະບໍ່ໄດ້ ເຈົ້າຕ້ອງກົດໂຕນີ້ ໂຕເລືອກນີ້ ເລືອກເອົາທີລະອັນນັ້ນ. ແຕ່ແລ້ວມັນບໍ່ໄປ. ໂອ້ຍ ຖ້າເບິ່ງ ຂວດນົມມີສາມຂວດ ເສຍຫຼາຍເບິດມື້ ເພາະວ່າບໍ່ໄດ້ໃຫ້ກິນນົມອັນຜົງເບິດມື້ເດ້ ກິນແຕ່ຍາມສະລອຍໄປຫັ້ນໄປນີ້ ຍາມບໍ່ວ່າງກິນຢູ່ກາງເວັນກາງຄືນກິນນົມແມ່ຢ່າງດຽວ. ຄົນຕວດໆ ຢູ່ ແລ້ວກະບໍ່ໄດ້ຖ່າຍຄລິບເດ້ ເອົາກັນເບິ່ງມື້ ແມ່ລາວບໍ່ຢູ່ ມື້ອື່ນກະພາໄວ້ນຳບ່າວອ້ອຍອີກແຫຼະ ສະລອຍຊິໄປກົນຖົ່ວດິນ. ວ່າຊິຫຼິ້ນເກມກັບເດັກນ້ອຍ ບໍ່ໄດ້ຫຼິ້ນຈັກເທື່ອ ຫຼິ້ນມື້ໃດກໍຊິບໍ່ໄດ້ຫຼິ້ນ ຫຼິ້ນມື້ນີ້ບໍ່? ໄດ້ກໍໄດ້ ດຽວມື້ນີ້ແຫຼະ ເຮົາວ່າຊິຫຼິ້ນເກມ ພໍດີວ່າມີເອື້ອຍລາວໃຫ້ຫຼິ້ນເກມກັບເດັກໆ ຕັ້ງແຕ່ສົງການພຸ້ນ. ຕັ້ງແຕ່ສົງການພຸ້ນພີ່ນ້ອງ ບໍ່ໄດ້ມາລວມໂຕກັນຈັກເທື່ອ ບໍ່ໄດ້ລວມຈັກເທື່ອ ເດັກນ້ອຍກໍ ແຍກກັນໄປ ເຂົາຫຼິ້ນນ້ຳ ແລ່ນໄປແລ່ນມາ ບໍ່ເອົາກໍກິນຢູ່ສອງມື້ສາມມື້ ສະລອຍກໍເອົາຕັ້ງແຕ່ລູກ ນອນບັດສະລະຫງອງວານພີ່ນ້ອງເອີຍ. ຢຸດໄດ້ເລີຍ ຢຸດໄດ້ເລີຍ. ເອີ ເຫັນບໍ່? ເຮົາອຸ່ນເຄື່ອງເປົ່ານັ້ນແຫຼະ ເຮົາຊິມາໃສ່ໄດ້ບາດນີ້. ນີ້ ມັນປິດແລ້ວ ແມ່ນລະວະ? ເອົ້າ ບໍ່ແມ່ນໃສ່ຊັ້ນລຸ່ມບໍ່ ຍາຍ? ຫຶ? ແມ່ນໃສ່ຊັ້ນນີ້. ເອີ ອັນນີ້ອຸ່ນອາຫານແມ່ນບໍ່? ແມ່ນຢູ່ເຮີ້ຍ. ຈັກເດ ແມ່ນຕົວະ. ມັນມີຄູ່ມືມັນແໝ ຖ້າຢາກເບິ່ງໃນຢູທູບກໍໄດ້. ອາດຈະເປັນແບບນີ້ແຫຼະເນາະພີ່ນ້ອງ. ຜູ້ໃດເຄີຍໃຊ້ນະພີ່ນ້ອງ ແນະນຳເບິ່ງດູ. ນີ້ ໃສ່ ບໍ່ໃສ່ໄດ້ກໍໃສ່ແລ້ວນະເຮີ້ຍ. ຂວດນົມສາມອັນ. ໄປເລີຍ. ຊິເອົາຫຍັງອັນນັ້ນນະ? ເອີ ອີ່ຫຍັງ? ໄດ້ແລ້ວບໍ່ນີ້? ສີ່ ມັນມີຈັກນາທີ? ນີ້ ອັນນີ້ມັນຕັ້ງເວລາ ເຈົ້າຢາກຕັ້ງເວລາເທົ່າໃດ? ມັນມີ 30 ນາທີ. ຂ້າເຊື້ອຕ້ອງໃຊ້ເວລາເທົ່າໃດນະ? ບໍ່ຈັກແລ້ວ ແລ້ວແຕ່ເຮົາຕິ. 40 ຮຽບຮ້ອຍ. ເຈົ້າຈັກນາທີ? 30 ກໍໄດ້ລະມັ້ງ. ມັນຮ້ອນໄວຢູ່ເນາະ ນ້ຳມັນຕິຊິບຸກເບິ່ງ ຄັນເຈົ້າໃສ່ຫຼາຍນາທີນະ ມັນຕ້ອງມີໃນຫັ້ນກໍ. ຖ້າເບິ່ງພີ່ນ້ອງ ຊິເປັນແນວໃດ. 40 ນາທີລະ 40 ອົງສາ. ມັນຢູ່ໃນຫຍັງ? ມັນບໍ່ໄດ້ບອກວ່າເນາະ ໄປທາງໃດ. ຂວດເຂົ້າຂົ້ວເຮົາສອງອັນ ນີ້ກໍໄດ້ແລ້ວເນາະເນາະ. 30 ນາທີບໍ? ສະບາຍດີເນາະ ແບບນີ້. ແລ້ວກໍເກັບໄວ້ ຂີ້ຝຸ່ນມັນຫຼາຍ. ຖ້າເບິ່ງບາດນີ້ ມັນຈະເປັນຍັງໄງ? ເຮົາຊິອົບ ທັງອົບທັງແຫ້ງຢູ່ບໍ່? ນີ້ ອຸ່ນອາຫານມັນສະບາຍ ແບບເຮົາກິນເຂົ້ານ້ອຍເນາະ. ອຸ່ນກັບເຂົ້າລູກ. ແລ້ວກິນກໍຕ້ອງໄດ້ຕົ້ມໄວ້ ແລ້ວກໍເຂົ້າຕູ້ໄວ້ ແລ້ວກໍມາອຸ່ນເວລາມັນກິນ. ຖ້າເບິ່ງເນາະພີ່ນ້ອງວ່າຊິເປັນແນວໃດ ບັດອົບແລ້ວ. ຊິແຫ້ງຄັກ ກຳລັງອົບແຫ້ງພີ່ນ້ອງ. 38 ນາທີ. ກຳລັງຈະແຫ້ງແລ້ວ ມັນຊິເປັນລົມເປົ່າຮ້ອນເນາະ. ຖ້າເບິ່ງພີ່ນ້ອງ 38 ນາທີເນາະ ວ່າມັນຊິແຫ້ງ ມັນຊິຂ້າເຊື້ອ ມັນຊິອົບແຫ້ງຄືອັນນັ້ນຢູ່ບໍ່? ນີ້ພີ່ນ້ອງ ມັນແຫ້ງມັນຄັກເນາະ ນີ້ສະບາຍແມ ສະດວກສະບາຍ. ຂວດນົມທາງລຸ່ມນະເລີ່ມແຫ້ງເບິດແລ້ວພີ່ນ້ອງ ເຮົາຊິປະໄວ້ນີ້ແຫຼະເນາະ. ຖືວ່າຄັກຢູ່ພີ່ນ້ອງເນາະ ສະບາຍເນາະ. ດຽວຊິອອກນາຫາເກືອໝູກ່ອນເດີພີ່ນ້ອງເນາະ. ຄລິບນີ້ກໍຊິໄດ້ຈົບໄວ້ສ່ຳນີ້ເດີເນາະ. ທົດລອງໃຊ້ຄັ້ງແລກພີ່ນ້ອງ ບໍ່ເຄີຍໃຊ້ຈັກເທື່ອເນາະ. ຖືວ່າໂອເຄຢູ່ເນາະ. ຝາກເປັນກຳລັງໃຈໃຫ້ແດ່ເດີເນາະພີ່ນ້ອງ ຄລິບນີ້ເນາະ. ໄປແລ້ວ ສະບາຍດີ. ໃຊ້ຄັກຢູ່ພີ່ນ້ອງ ລຸ້ນນີ້ກໍໄດ້.